ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ አምዕል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስያትና። ዮም 1 ፌብራይር ሰነት 2019 ቱ፣ ከናይ ዮም በርናምጅ ክርን ሰእዮብ እግል ነንብት አክባር ለሰዓት እቀርብ እግልኩም ክሰልፍ ለዐበዮ ርእሱ። ንዛም አሰመረ መዋጥኒን ምን ስካን መዲነት አደቀየ ክም ሰጅና መውቀዕ አዱሊስ ምን መክተብ እዕላም ጀብሀት እንቃዝ እት ልብል ሐበረ። አስክ ደኒማርክ ልጁእ ለጠልቦ ላጅኢን፣ ኤረትርያ አወለይት ክም ረተበት ውዛረት ልጁእ ወእንድማጅ ደኒማርክ ሐበረት። ለዐባይ ርእስ አክባር ቱ ልሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ንዛም አስመራ መዋጥኒን ምን ስካን መዲነት አድቀየህ ክም ሰጅና፣ መውቀዕ አዱሊስ ምን መክተብ እዕላም ጀብሀት እንቃዝ ለረከብና ሐብሬ እት ልብል አከደ። አንፋር አምን ንዛም አስመራ ሰበቡ እበ ኢተአመራ ምን ስካን መዲነት አድቀየህ መዋጥኒን ክም ሰጅና ለመውቀዕ ለአክድ። መውቀዕ አዱሊስ ክም ሐበረዩ፣ ምን መዲነት አደቀየህ ብዝሓም መዋጥኒን ምን መወዘፊን አውቃፍ አልእስላሚ ለልትረከቦ እቶም ለሻምለ ሳጀኖት፣ አረብዕ ዮም 23 የናይር እንዴ አንበታ፣ አስክ ካልእ ዮም ከሚስ 24 የናይር ክምሰል ተላላ ወምነ ሰጀነው አሰይድ ሳልሕ እብራሂም ሹም፣ አሰይድ ዩስፍ መሐመድ፣ አሰይድ ናስር ሳልሕ፣ አሰይድ መሐሙድ ዐብዱቃዲ ወአሰይድ ሳልሕ ዲኒ ምነ አስክ አዜ አስማዮም እሙር ለሀለ እት ገብኦ፣ ብዕዳም አስማዮም ለኢሰመ ለስጅን ሻምሎም ክም ሀላ ተአመረ። ንዛም ሸዕብየት ብዝሓም መዋጥኒን ለዐዝብ እቱ ብዝሕ አስጃን ክም መልክ፣ ወምን እሊ አስጃን እሊ ለበዝሐት እዳረቱ ረዪም ምን መራክዝ ፖሊስ ወውዛረት ዐድል እት ሐንቴ ጅሃዝ አምን ወዴሽ ክምሰል ልትመቃራሕ ልትአመር። አስክ ደውለት ደኒማርክ ልጁእ ለጠልቦ ላጅኢን፣ ኤረትርያ አወላይት ክም ረተበት፣ ውዛረት ልጁእ ወእንድማጅ ደኒማርክ እተ ሐልፈት አርብዕ እተ ሀበተ ሐብሬ አከደት። ውዛረት ልጁእ ወእንድማጅ ደኒማርክ እተ ሐልፈት አርብዕ እተ ሀበተ ሐብሬ፣ ዲበ ሐልፈት ሰነት 2018 ዲብ ደኒማርክ 3523 ላጅኢን ልጁእ ክም ጠልበው፣ ወምስል ናይ ሰነት 2017 ዶል ልትመጣወር ለዕልብ ሐተ ክም ዐለ እንዴ ሐበረት፣ እብ ብዝሔ ሰልፍ ኤረትርይን ክም ልትረተቦ፣ ወዲብ አሰሮም ህዬ መዋጥኒን ሱርያ ወጆርጅያ ክምቶም ሸርሐት። እብሊ አሳስ፣ 656 ምን ኤረትርያ፣ 598 ምን ሱርያ፣ 396 ምን ጆርጅያ፣ 196 ምን ኢራን ወ181 ምን ምቅርብ እት ገብኦ፣ ምን ብዕድ ድወልመ ልትረከቦ እቶም። እት ሰነት 2016 ደኒማርክ 6266 ላጅእ ክም ሰጀለት፣ ወዲብ ሰነት 2015 ህዬ 2300 ክም ዐለው ልትአመር። ደንማርክ እት ሰነት 2016 እታ ምስል አልማንየ ለለአትሓድድ ሕዱዳ ዐመልየት ተፍቲሽ ክም ወዴት ወእሊ ተፍቲሽ እሊ በርወሕ ወሐር ሸምል ክም ዐለ ልትአመር። ኬረን ሰእዮብ። ሕማም ሰብ ግብለት ኩሉ ረእሱ ኢልሐዬ። ከራይ ስጋ ሀላ ክም ቤላወ እባይ እንዴ ኢትብል ተሀርበበት ልብሎ ዐድነ። ሰብ ግብለትመ በሐር ክምሰል ትበህለው፣ ከአፎ ክምሰል በጽሖ ወለአስተክዱመ እንዴ ኢልትሰአሎ ህደም ካይዶ እለ። ሰልፍ ለልትወለቦ እተ ህዬ በሐር ኤረትርያ ተ። ምን አስላፋት ሕምሳታት አስክ ምን ኤረትርያ እንዴ ትፈለለው ፈግሮ፣ ሸባባቶም ወአርዛቃቶም ክምሰል ሰዐር ሐጋይ ነዳ ወጨበል ሞሻት በደላ። አድብር ወጋድሞታት ኤረትርያ ህዬ እብ አጭሙታቶም መልአ ወለዲመ ተብነወ በሐር ተርቀው እተ። እግል ኤረትርያ ወሸዕበ ለአቅርሐወ እሳት ህዬ እግሎምመ ኢመሐከቶም። ለእብ ቅበ አድሕድ ወምን እክልየ ለልብሎ ሰብ ስልጠት ጀብህት ሸዕብየት እግል ድሙቅራጥየት ወዐዳለት ወወያኔ፣ እት ሰነት 1998 ለአቅርሐዉ ሐርብ ሕዱድ ለትበህላ፣ ክምሰል አንበታመ፣ ለዝማም ሕክም አቶብያ ዋለ ለዐለ ወያኔ፣ ሕማም ሰብ ግብለት ሰኒ ለአምሩ ሰበት ዐለ፣ በሐር እግል ንምለክቱ ለልብል ደላሊክ ሰበት ሀንዳገ እሎም፣ ዕዉር ይሐድገው ወሐንኬሸ ስክ ኤረትርያ አተጅሀው። ለክምሰል ጥጋዕ ቀላቅሎታት ዶልካ ለደግስ በአስ ወምክርህና ሸዕብየት ወወያኔ፣ እግል ሕድ ዳፍናሙ ለዐለው አከር አርወሐት ሰብ ደሐን ክምሰል ለአፈኔ ኢቀወው። በደ ሸዐብ ሰበት ኢከስሶም ላኪን፣ እግል ሰለስ ሰነት አተላለው። ዝያድ 10,000 አርወሐት ወእብ ብልያራት ለልትዋገም አርዛቅ ምን ክልኢቱ ለጀሀት እሳት በልዐቱ። ሰብ ምግብ ምን አተው፣ ወድንያይት ቤት ፍርድ ሕክመ ምን ተህይብ ወተአሰሜ፣ ለሰብ እኪት ወመክረሀት ለልትዳፈዕ ዐውል እበ ኢከስስ ዲብ ሕድ ሰደው። እተ ወክድ ለህይ፣ እብ ጀህት አቶብያ ወካሰተን እብ ዳርሳም ወሰብ ገጽ ልትሀየብ ለዐለ ተዕቢኣት፣ አቶብያ ከአፎ እምበል በሐር ትነብር እት ልብሎ፣ እት ሸዐቦም ሕምዝ ብዲሮም ከፍክፎ ዐለው። ሰኒ ለተትፈክር ህዬ፣ ለእት ህብጥ ጀብህት ሸዕብየት እት ዳክል ኤረትርያ ለዐለው መስኡሊን መዓርዲን ሕኩመት አቶብያ ለዐለው፣ እግለ ድወል ምውዳቅ ጸሓይ ለዐለው መእይዲኖም፣ ኤረትርያ ወአቶብያ ሐቴ አምዕል ህሌት ሐቴ ደውለት ለገብአት ተ። ወለ በሐር እግል ነአቅብላቱ ለሸብህ ተዕውያት ለሀይቡ ዐለው። ዲመ እሊ ሕማም እሊ ለኢለሐድጎም ሰብ ሕልም እንዴ ኢፈርሀው ኢከጅሎ፣ ኸሪጠት ኤረትርያ ወአቶብያ ክምሰል ሐቴ ደውለት ለተርኤ ሰርጎ እጅትማዓቶም ወድወን ዐለው። ርኢስ ውዘራእ አቢይ አሕመድ፣ ክርሲ ሕኩመት አቶብያ ክምሰል ጸብጠ፣ ለእብ ሕኩመት ወያኔ ንክርት ለዐለት ዐመልየት ሰላም ክምሰል ለአተላልያ ክም ሸርሐ፣ እብ ብዝሓም ተሐመዳ ወሰእየት ገብአት እቱ። ለእብ ጀህት ኤረትርያ ገብእ ለዐላ ወለሀለ ላኪን፣ እምበል ኦሮ ዲክታቶር ሸዐብ ኢለአምሩ። ለሰላም ምጅልስ ኢሻረከ እተ ወመባረከት ሸዐብ ኢገብአት ሌጠ እንዴ ኢገብእ፣ ለእግደ መበገሲ መሻክል ለዐለት መስአለት ሕዱድ እመነተ እንዴ ትከሬት እተ፣ ግረ እለ ኤረትርያ ወአቶብያ ክልኤ ደውለት ተን እንዴ ቤለ ለልሐስብ ባዲ ወቃዊቱ ሰበት በህላ፣ ሰብ ግብለት ስራይ ሕማሞም ለትረከበ መስለአቶም። እት አብያቶም እንዴ ተሐበዐው፣ ሕልም ዲርሆ ልትሐለሞ ለዐለው፣ እት እድንያይ መናሰባት እንዴ ኢተርፍ፣ እግል ኤረትርያ ዲብ አቶብያ ለተሓብር ኸሪጠት እንዴ ከረው በርጀው ልሳረሮ ህለው። እሊ ክእነ ለመስል አፍዓል፣ ኪደት ስያደት ሐቴ ደውለት እብ ዋድሕ ሰበት ለርኤ፣ ለከስሰን ጀሃት እብ እድንያይ ቃኑን ምስዳር ወመባደረት እንዴ ነስአያ፣ ሸክወት ለአቀርባ፣ ወእሊ ህንዲዶ እሊ ገበዩ ጸብጥ። አስክ አያ ገይስ ወእግል ኤረትርያ ወሸዐባ ምናዊ ክምሰል ሀላ ለኢልደለ ዲክታቶር እስያስ፣ ደሚሮም እንዴ ቀትለው ወእንዴ አቀመጨው ለለአዩዱ ለህለው ሙአይዲኑመ አዜ ላታ እግል ልሸኮኩ እንቡታም ህለው። ክም መአሰሰት ብሕታ፣ ክም ምራዱ ለፈትሖም ወለደብኦም፣ ዲብ ሕዝብ ጀብህት ሸዕብየት እግል ድሞቅራጥየት ወዐዳለት ለህለው እዘኖም እዘን ሐረምዝ ጋብእ ሀላ። ሸዕብ ኤረትርያ ወካሰተን እት ካርጅ ለሀላ አከይ መዋዲት ሰብ ግብለት ሰበት ፈድሐ፣ ስፋረት አቶብያ እት ብርጣንያ አሳፋ ሸርሐት ወዐፎ ጣልበት ህሌት። እግል ሸዐብ ኤረትርያ እብ ደባባት እንዴ ኢተርፍ፣ እት እድንያ ልትመጣወሩ ለአለቡ ጀራይም ለአጅረው ቱ። እበ ጀራይሞም እግል ልትሓከሞ እት ለአስትህሎ፣ ሕነ ምን ኤረትርያ እንዴ ትፈለነ ኢፈገርና። ወሐታ አምዕል ኤረትርያ እት እመ አቶብያ እግል ተአቅብል ቱ ልብሎ ለህለው ጀነራላት ደርግ ወእት ሸዐቦም ዝርኡ ለህለው ዘርእ እኩይ ወኬልም ተፍኪር፣ ሸዐብ ኤረትርያ ክምሰል አብርመት እት ቀርበቱ ልዘቤ እግል ኢለሀሌ ለለአፈርህ ቱ። ለዲብ ካርጅ ወቀበት አቶብያ ገብእ ለሀላ ኤረትርያ ክፋል ምን አቶብያ ተ ለልብል ደዓያት እብ ሐቴ ለኢለአምሮ ሸዐብ ጃህል ገብእ ሀላ እንዴ ትበሀላ ገምሽ ለልትሐለፍ ኢኮን። እግልሚ፣ ለክል አምዕል እብ ወሳይል እዕላም ወተዋስል እጅትማዒ ልትሀየብ ለሀላ ወልትነሸር ካፊ እስባታት ቱ። ክምሰል ክልኤ ሕዱድ አድሕድ ለልሐሽመ ግዋሬ ድወል፣ እብ ሰላም፣ መስኩበት ወሰዳይት እቅትሳድ አድሕድ እንዴ ተሐሽም እግል ትንበር መጥሉብ ሌጠ እንዴ ኢገብእ፣ ክልኤ ግዋሬ ምስል ለነብራሁ ሰኒ ለልትፈቴ ወለ ልትሐሬ ቱ። አላፍ ሸሀደ ለትደፈዐው እቱ ሕዱድ እንዴ ኢትረሰመ፣ ሕማም ሰብ ግብለት ደአሙ ሌጠ ገብእ እግል ልትበህል ሰበት ኢልትቀደር፣ ሸዐብ ኤረትርያ ለኢለአምሩ እትፋቅያት እንዴ ወዴካ፣ ቀድየት ሕዱድ እምነተ ዶል ከሬታ፣ ብዕድ ወምኑ ለለአከ ንዳል 30 ሰነት እግሉ መዳላይ ልትጠለብ ወብዕድ ሕርያን አለቡ። ሓይሳም መተንስያትና፣ ሕማም ሰብ ግብለት ኩሉ ርእሱ ኢልሐዬ ለትብል ዘዐት ሰእዮብ ታ ለእላ ሰምዕ ጸንሐኩም። ኬረን ሰእዮብ። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ? ሕኩመት ለትዐዳዌ ቱ፣ ራድዮ ሕኩመት እት ሐንቴ ለልብል አርእስ በየነ ሰመረ እት መውቅዕ ፒን ኤረትርየን ለከትበዩ መውዱዕ። እብ ሰበት መሰጃን ኩሎም ሰሕፍይን ራድዮ ባና እተ ሐልፈት ሳምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ክፋል እግል ንቀድም እግልኩም ቱ፣ መታብዐትኩም እንሰኤ። እተ ሐልፈት ሳምን፣ ሕኩመት ለተዐዳዌ ቱ ሬድዮ ሕኩመት እት ሐንቴ ለትብል አርእስ፣ እብ ሰበት መሰጃን አንፋር ሬድዮ ባና ናይ ውዛረት ተዕሊም፣ እጅትማዕ ተቅይም ሰበት ሀላ፣ ዮም 19 ፌብራይር ሰነት 2009 ኩሎም አንፋር እግል ልሕደሮ ሕቡራም ክም ዐለው፣ ወክም ሐድረው ወምነ እጅትማዕ ዴሽ እንደ መጽአት መኪነት ዐባይ እንደ ወደዎም ዐዲ አበይቶ ክም አተዎም፣ እለ ከሸት አስክ ስጅን አምበል አንፋር ሬድዮ ባናመ ምስሎም ዕላቃት ቦም ለትበህለው ምን መፈወድየት ርያደት፣ ውዛረት እዕላም ወድፋዕ ሻምለት ክም ዐለት፣ እብ ሽቁል ኖሶም እት መክተብ ሬድዮ ባና ማጽአም ለዐለውመ እንዴ ኢተርፎ፣ ሰልፍ ክም ሰጀነው፣ ክምሰልሁመ ኸልፍየት ሬድዮ ባና እት መደት ደርጊ እግልሚ ወከአፎ ክም አንበተ ለልብል ዛክራም ዐልነ። ዮም ህዬ ካልኣይ ክፋል ናይለ መውዱዕ እግል ልትቀደም እግልኩም ቱ። ለእት መደት ሕክም ደርግ ሕርየት ካምለት እንዴ ረክበ ሸቅል ዐለ ሬድዮ ምህሮ እግል ዐባዪ፣ ለስሜታ እት ናይ ዶሉ ሕኩመት ኤረትርያ ለበደለተ ጀብህት ሸዕብየት ተሕሪር ኤረትርያ፣ እት አስመረ እግረ ዶል ከሬት አስባብ እንዴ ከልቀት እግለ ራድዮ ደብአቱ። እተ መደት ለሀ ለእብ ቅስም ተዕሊም ትትአመር ለዐለት መአሰሰት መስኡላ ለዐለ አዜ ዲብ ስጅን ነብር ለሀላ በራኺ ገብረስላሴ ዐለ። እት ደነግብ ሰነት 1993፣ ገሌ ሕሱራም አንፋር ቅስም ተዕሊም ለራድዮ እግል ለአንብት እግል በራኺ ዳረከዉ። ከላስ ድራሰት ትግበእ ቱ ትበሀለ። ለብዲር ዲበ ራድዮ ሸቁ ለዐለው እግል ልርኮቦም ለቀድሮ ሙደርሲን ምነ ዐለው እቱ አካናት አምጸዎም። መምህር ዳይኖም፣ መምህር ተስፋልደት ወመምህር ካሕሳይ ህዬ ለብዲር ዐለ ገሌ ጽበጥ እንዴ ጀምዐው፣ እት ክፍለት ሰነት 1994 ራድዮ ምህሮ እግል ዐባዪ ረስሚ አንበተ። ሐቆ ፈትረት ሐጫር እብ ትግራይትመ ልትአንበት ሰበት በሀላ፣ እት መደት ለሀ እት ደዋይሕ ከረን እስታዝ ሙሲቀት ለዐለ ሙናድል መሐመድ ሰዒድ ዑስማን ወሙናድለት ሰዕድየ ዑመር አምጸው ወለራድዮ ምህሮ እግል ዐባዪ እብ ትግራይት ረስሚ አንበተ። ሙናድለት ሰዕድየ ዑመር ለሓለት ምን ሰልፍ ለፈሀመተ ትመስል፣ ብዞሕ እንዴ ኢትወዴ እብ ዲቪ አሜሪካ ጌሰት። ሐቆ ሰፈር ሙናድለት ሰዕድየ ዑመር ቅስም ትግሬ ኢማይት ወሕያይ ገብአ። እግልሚ እስታዝ መሐመድ ሰዒድ ዑስማን በኑ ሰበት ዐለ። ሐቆ እላ ትግራይት ወትግርኛ ለትመልክ ሻሹ ተኽሌ አምጸው ወምስል እስታዝ መሐመድ ሰዒድ ዑስማን ለቅስም አሽቀዉ። ዎሮት ምነ እግለ ራድዮ ሰኒ ለአሽቀዉ ለዐለው ኤፍሬም፣ ሐር ድራሰቱ እንዴ አተላላ ዶክተሬት ለሐደረ ዶክተር ኤፍሬም፣ እበ ሽቁለ ራድዮ ሰበት በሰጠ፣ እግል ሰለሙን ተስፈሚካኤል አፎ ሉቀት ይእንወስክ ለልብል ረአይ ቀደመ እቱ። ሐቆ እላ ናራ አው ኩናማ ልትአንበት በሀላ። አክር ዲብ ኩናማ አተፈቀው ወዲብ ውዛረት እዕላም ለዐለት ሳንቲና ደበሳይ ወዲብ ውዛረት ተዕሊም ለዐለ ጆን አብርሃም ኩናማ እግል ለአንብቶ መዳሊት ገብአ። መስኡል ምህሮ እግል ዐባዩ ወሜድያ ላቱ ገብረዝጊ ድማም አቻ፣ እግለ እብ ኩናማ እግል ልትአንበት ልትበሀል ለዐለ እንዴ አምሸሸ ምኑ፣ እብ ብሌን ክም ልትአንበት ወዳ። ብሌናይ ሰበት ቱ አውለውየት ሉቀተ ሀባት በሀላ ወአትሐማ። ለራድዮ ሐቆ ብሌንመ እብ ሳሆ አንበታ። ራድዮ ምህሮ እግል ዐባዪ ብዝሕ ሉቃት እንዴ አዜዳ፣ መጥመጦር በርናምጃቱ እት ልትደቀብ መጽአ። እሰነት 2003 ቅስም ምህሮ እግል ዐባዪ እት ሰለስ አፍርዓት ከፈላ ወእብሊ ለራድዮ እታ እት ምህሮ እግል ዐባዪ ወሜድያ ለትብል መስኡል ቅስም ራድዮ ሙናድል ባሲልዮስ ዘሞ ወዲብ ሐንቴሁ ሙናድል መሐመድ ሰዒድ ዑስማን ወመምህር ዳይኖም መስኡሊን አፍርዓት ገብአው። ሰነት 2004 ህዬ ለራድዮ ምን ራድዮ ምህሮ እግል ዐባዪ እት ሬድዮ ባና ለትብል ስሜት ቀየራ። ሐቆ እላ ዝያድ ተጠውር እንዴ ለአርኤ፣ እግለ ንሳል ሕኩመት ላተ ክርን ገቢል እግል ልጃገር ቀድራ። ክማ እት አወላይ ክፋል ለሸርሐ፣ ራድዮ ምህሮ እግል ዐባዪ እት መደት ደርጊ ሕርየቱ እንዴ አዕለነ፣ በረ ምን ስያሰት ሸዐብ እግል ለአድርስ ብጉስ ሰበት ዐለ፣ ሐቆ ሕርየትመ፣ ፈሀም ምጅተመዕ አግደ ሽቅሉ እንዴ ወደዩ አተላለዩ። እብሊ ለትናየተት ውዛረት ዓፍየት፣ ምን መሻሬዕ ዩኒሴፍ ወሀምሰት ረክቡ ለዐለት ተምዊል ምስል ሬድዮ ባና እንዴ ገብአት፣ ኬትበት እብ ሸክል ጅግረ እንታጆም ክም ቀድሞ ገብአው። ብዝሓም ኬትበት ህዬ ቅሰስ ወድራማታት እት ሬድዮ ባና ቀደመው ወሬድዮ ባና ስምዐቱ ትወቀለት ወሴምዐቱ በዝሐው። ውዛረት ዓፍየት ወለተምዊል ለህዩባ መአሰሳት እዲነ፣ ሬድዮ ባና ዲብ አትፋዝዖት ሸዐብ አሀምየቱ ዛይደት ሰበት ረአዋ፣ ማል ብዞሕ እቡ እግል ልስደወ አንበተው። ሐተ መደት ውዛረት እዕላም ወሬድዮ ባና ለሻረከው እቱ፣ እብ ከረ ዩኒሴፍ ወውዛረት ዓፍየት ለዳላ መሕበር ጎማት እት ፍንድቅ ሳቫና ጋብእ ዐላ። እተ መሕበር ጎማት ህዬ፣ እት አትፋዝዖት ሸዐብ ሬድዮ ባና ወድዩ ለሀለ ጅህድ ሐምደ ተአስትህሉ። ውዛረት እዕላም ህዬ፣ አሰር ሬድዮ ባና እግል ትጽበጥ ወዲብ ተውዕየት ሸዐብ ዶረ እግል ለህሌ እላ፣ እብ ወለት ገበይ ወበሰር እግል ውዛረት እዕላም አትፋቀደዋ። ውዛረት እዕላም እለ ህግየ እለ ይአስከበተ። እት ተለፍዝዮን ኤረትርያ፣ እት ክል ሰንበት ዐባይ እብ እያሱ ተወልደመድህን ልትቀደም ለዐለ መቃበላት፣ ምን ውዛረት ዓፍየት ሰብ ምህነት ዓፍየት እንዴ አምጸው በርናምጃት ቀደመው። እለ ጅግረ እላ ምስል ሬድዮ ባና አትያመ ዐለው። ውዛረት እዕላም ምን ሬድዮ ባና እንዴ ሔሰት ሰብ ተምዊል እተ እግል ልምጸኦ እንዴ ትበሀላቱ። ሬድዮ ባና ህዬ ክቱብ እት ለአጃግር በርናምጃት አውስአው ምን ኩለ ወጠን መጃግረት እት ዘይዶ መጸው። ለዲብ ውዛረት እዕላምመ ለዐለው ኬትበት ክቱቦም ዲብ ሬድዮ ባና ቀደመው። ሬድዮ ባና እምበለ እብ ሸክል ጅግረ ወድዩ ለዐለ ለልትሐመድ ሽቅል፣ ቅወት አዳሙ እግል ለአዚድ ምን ለትፈናተየ መአሰሳት አዳም እግል ልወዝፍ አንበተ። ምን ውዛረት ድፋዕ ከረ በረኸት ምስግና ወዲብ ውዛረት ተዕሊም ተድሪስ ለዐለያ ይርጋለም ፍስሃ ወሰናይት ሀብቱ እተ ራድዮ መጽአያ። መትቀዳም ወፈያሐት ሬድዮ ባና ወምስሉ ለመጽአ መትሐዋራር። በርናምጅ ራድዮ ባና እብ ጽበጡ ዝያድ ደቀበ ወመተንስያትመ እንዴ በዝሖ መጸው። በርናምጃት ርያደት ባና ወመትፋግዒ ቀንዴል እብ ትግርኛ፣ ክምሰልሁመ ሕራብ ሰንበት እብ ትግራይት ምነ ፍቱያም መተንስየት ለጀዝቦ ገብአው። እብ ፍንቲት፣ አፌት ውዛረት እዕላም እግል ኢሊኪዶ ማኔ ጋብእ እቶም ለዐላ ከረ ፈናን አብርሃም አፈወርቂ፣ እት ሬድዮ ባና መቃበላት ክም ወደው፣ እግል መስኡሊን ውዛረት እዕላም ወጃዕ ረአስ ሀረሰ እቶም። ምን እሊ ኩሉ እንዴ ትበገሰው ህዬ፣ ለራድዮ እት ሐንተ መራቀበቶም እግል ለአቱ ትበገሰው። ሬድዮ ባና፣ ደለእሉ ራክበ ማል እት አፍይሖት በርናምጃት ወመሻቀይ ሌጠ ወደዩ። አርሳል ራድዮ ምን ምግባይት ሞጀት እት ሐጫር ሞጀት እንዴ ዜዳ፣ እት ኩለ ወጠን ወዲብ ካርጅመ እንዴ ኢተርፍ፣ እት ከረ ጀርመን እግል ልሰመዕ አንበተ። መትመዳድ ሬድዮ ባና ህዬ፣ እብ ሰበብ ድዕፍ መስኡሊኑ እት ሐንተ መራቀበት ውዛረት እዕላም ክም ገብእ አኪድ ዐለ። ሕኩማት ኤረትርያ ወአቶብያ በርናምጃት ራድዮ ናይ ሕድ እግል ልሸውሻ ዶል አንበተያ፣ ክርን ገቢል ቅሩብ ወዲቅ ዶል በጽሐት፣ እት ሬድዮ ባና ተንከበት። ውዛረት እዕላም እግል ሬድዮ ባና፣ ለሞጀት ለናይኩም እግል ንትነፈዕ እባ ለልብል ጠለብ ቀደመት፣ ወእንዴ ልበል ዐለ ህዬ ዲብ ውዛረት እዕላም እግል ልትሓበር። ፍንጌ ውዛረት እዕላም ወሬድዮ ባና ህዬ ኢመፋሀመት ከለቀት። ሓይሳም መተንስየት በርናምጅ መስኡል መን ቱ? ሕኩመት ለትዐዳዌቱ ራድዮ ሕኩመት እት ሐንቴለ ልብል አርእስ በየነ ሰመረ እት መውቀዕ ፒን ኤረትርያን ለከትበዩ መውዱዕ። እብ ሰበት መሰጃን ኩሎም ሰሕፊይን ራድዮ ባና ካልኣይ ክፋል ዲብ እሊ ተምም ሀላ። ሳልሳይ ወናይ ዳንጎበ ክፋል እተ ትመጽእ ሀሌት ሳምን እግል ንቀድም እግልኩም ቱ። ወእብሊ እግል ዮም ለአዳሌናሁ በርናምጅ መስኡል ምን ቱ እንዴ አትመምና ንሳረሕ ምንኩም። ሓይሳም መተንስየት በርናምጅ ሕበር በሮ። ተሐልፈት ሳምን ቅሰት ያሬድ ግብእና ምን ሓኬ፣ ስርጉል፣ እግል አቡየ ገብረየስ ሰበት ቆም ሩም ብጥረቶም፣ ሐጅሞም ወመትደቃቦም እግል ልዳግሙ እሉ ክምሰል ጠልበ ምኑ፣ ወአቡየ ገብረየስ ክምሰል ዳገመ፣ ወዲብ ደንጎበ ስርጉል ቅሰት ፈነ ቆም ሩም ከፎ ክም ዐለት እግል ልዳግም እሉ በሐዲስ ክምሰል ሰአለዩ፣ ወአቡየ ገብረየስ ቅሰት ፈነ ቆም ሩም እሙራዶም ክም ዐለት፣ ወለተርፈው ምን ቆም ሩም ለቀብሮም እግል ኢልሕገሎ ኖሶም ሕፍረት ቀብሮም እንዴ ሐፍረው፣ አጀሎም እት ሕፍረት ቀብር ክምሰል ጸንሐው እንዴ ቤላ፣ እግል ሚ ተእሪክ ቆም ሩም ሐዜከ? ሕነ ህዬ ምን ቆም ሩም ለተአኬ ጻብጠትነ ህሌት ማሚ፣ አፎ ግብእነ ኢነሓኬ እንዴ ቤላ፣ እት አሳፍ ዐባይ ክም አታ ሳምዓም ዐልነ። ዮም ህዬ ራብዓይ ወነደንጎበ ክፋል ናይለ ቅሰት እግል ልትቀደም እግልኩም ቱ። ያሬት ግብእነ ምን ነሓኬ። እት ታሪክ አማን ለተንከበት ቅሰት። አፎ ግብእነ ኢትከትብ ወግብእነ ኢነሓኬ ለትብል ዘዐት ሰኒ አዳወርኮሃ። ግብ መጺጸት ተ። ግብ መጺጸት ናይለ አቦሎ ወልዱ ሰኒ ሸዐርኮ እባ። ግብ እበ እምርት ገባያ እግል ትክተባ እግል ኖሳ ግብ ወመጺጸት ወስክ። ሚ ወደ ክምሰል ህሌኮ ኩሉ በደምዬ። ለአተንስዮት ሌጠ ጋብል ዐለ ሓምድ ቀንጸ ወበረ ፈግረ ምኒነ። ደሐን ክምሰል ይሀለ አግረስኮ እቡ ወእብ ሸፋግ ዐሬኮሁ። ዕንታቱ እምቤ እንደ መልአ ገር ቀሒት ጋብእ ዐለ። እብ ለመድ እት ምጅተመዕነ እናስ ኩሉ ርእሱ ኢበኬ ወእምቤ ኢለአቀጥር። ወተብዐት ለገብአት ትግበእ ስድት እግል ልጋብህ ለቀድር ወስድት ክም ኢጀግሩ እንደ ትበህላቱ ዲብ ቀበት ዓኢላት ለልትረቤ። አንሳይት ላኪን ሒለተ ዲብ እምቤ ወብካይተ ልትበህል። አንሳት እብ ለመድ ወዓዳት እግል ልንብዐ ሰበት ልሰመሕ ለን፣ ምን ግብእ ወመጺጸት ሽወየ ገሌ ለእርህያ ጋብአ። ከግብእ ወመጺጸት ምን ናይ ተብዕን ናይ አንሳት ትሸበህ ገብእ። ወተብዐት ላኪን ሚ ሊዴ? አ ሓምድ ደሐንቱ ክም እቤሉ፣ ህግየ አቡዬ አሰፈተኒ። አማኑቱ አቡዬ፣ ሕነ ምን ቆም ሩም ሚ ፍንቲት ብነ? ምኖም ለተአከ ጻብጠትነ ህሌት ማሚ፣ ፍንጌ እሊ ድጌነ ወሎሀ መቅበረት ቆም ሩም ሐቴ ፍንቲት ህሌት አለቡ። ስናትነ አየ ህለው? ዲብ እሊ ደዋይሕነ ክም ድጌነ ዕሙር ድጌ ዐለ አለቡ። ዮም እሊ ልትርኤ ህሌካቱ፣ ለጀሬት ምን ጀሬ ሬድአይ ተሐግል። እለ ጃምዐ ለለትርኤ ህሌካተ፣ ዮም ነፈር ምን መይት ለዲበ ትቀብሩ አለብከ ወለለአትቃብረካቱ ኢትረክብ። አርድ ሐርስ ወመስካብ ዲብ አቅብር ትበደለ። ለምን ኩሉ ተአከ ህዬ አርድ ምን አዳም እብ ሃሉ እንደ ተርፈ፣ እሊ ሮይ ሮይ ልብል ለሀላ ሞተ ምን ገብእ ቀብሩ ልትሐገል እንደ ቤላ፣ ቀዳምያም ወሓርያም እንደ ትፋቀዳ፣ እብ ሒለት ከርአ ለዐለ እምቤ ክም ማይ ትከኤት ምኑ። አናመ እምቤዬ እግል እክረዕ ዲብ እትጋደል እግል አትሓጥሩ ጀረብኮ። መስኪናይ አቡዬ፣ ዲብ ምጅተመዕነ እንዴ ኢትመይት ቀበርከ ሕፈር ዔብ ቱ ቤሌከ። ዮም ዔብ ትትበህል ህሌት ኖሱ፣ ሐራም ሐላል ገብአት፣ እኪት ክም ሰኔት ለመደት። አናመ እለ ዔብ ለአቡዬ ልብል ለሀላ ከርዐተኒ ዲብ ኢኮን፣ እት ሚ ህሌኮ እግል ኖሼ። ሒረት ወመላጥ ገብአ ዲብዬ እት ኢኮን፣ ሓለት እለ ትርኤ ህሌካታ። እሊ ዋልዳዬ እግል ይሕደጉ ዲብ አያ ወምስል ምን፣ ወእግል ይትገሰ ምስሉ ሓለት ተአትገሰ ሚ ተ እለ። እት ውላድ ውላጄ ለተርፍ ዒረት ፈርሀኮ። አቡሁ ኢቀብረ፣ ምን ኩሉ ተአኬ። አነ ዲብ ዴሽ ዐልኮ እተ ለኢትትከለስ ግብርነት። ወምን ዴሽ ምን ሀረብኮ ምኖም ወዲብ እሊ ትትሓባእ ሑድ ዋዲ ይህሌኮ። ረክበውኒ ምን ገብእ ክመ ለኢቀዌከ ምክራዬ ምክራይለ ሐውዬ ተ። እት እዴሆም እንዴ ይትከሬ ምን እለ ዐድ ላዝም እግል እሪም ብዬ። ንዋይና ለእለ አዝቤና ወለለ ሐረድና ኩሉ ከለስናሁ። አዳም ላኪን ሚ ትወድዩ ኢልትዘበ ወኢልትሐረድ። ዮም አነ እሊ ዋልዳዬ ቀድር እግልዬ ምን ገብእ ምስልዬ ወነሰእኩሁ፣ ላኪን እግል ኖሼ እባዬ እግል ኢጊስቱ አምር ይአነ። እንዴ እብል ዐልኮ፣ እብለ ሓለት እለ ከፎ እግል እንበር። ላዝም ምን እለ ዐድ እግል እፍገር ብዬ። እግል ሰላመት ርሕዬ። አቡዬ ዲብ እለ ቤት እንዴ ሞታ፣ ርእያይ እግል ኢልስአን እፈርህ ዐልኮ። አዜ ላኪን እሊ እናስ ዐቢ ግዋሬና፣ ምን መይት ወምን ለሐዬ ምስልነ ቤሌኒ ባረከለ ፊሁ እቼ እንዴ ፈርሀ። እግልሚ፣ ምን እለ አካን ነስአውኒ ምን ገብእ እሙር ቱ ምክራዬ ለአቀዉ። አላ፣ ትፈልል ለዐድነ፣ ምን ኩሉ ህይ ሸባብ ቀብርመ ለልሐፍር ተሐገለ፣ ቤለ ሓምድ ክልኤ እዴሁ እት ብሶቱ እንዴ ከረየን፣ ክመ ነፈር ለጋድእ ሐዲስ ማጽኡ ሰሩር ወዴ ለሀለ እት መስል። አነ ሓምድ ክእነ እንዴ ልብል እት አፍለ ባብ እንዴ ገብአኮ እሰምዐ ዐልኮ። ሚ እወዴ ክም ህሌኮ ኩሉ በደ ምንዬ ወዚሬቼ ተዐወጀት። ቅሰት ቆም ሩም ሚ እግል ትክተብ እተ። እለ ግብእነ አፎ ኢትከትብ ወመጺጸትነ ኢትከትብ። ምን ግብእ ቆም ሩም ግብእነ ተአኬ ማሚ። ሕነ ክምሰልሆም ፈኔነ ማሚ። ወምነ ናዮም ለተአኬ ባድያም ህሌነ ማሚ። እንዴ ይእመይት ቀብርነ እግል ኢንሕፈር ዔብ ቱ ለልብለ ከሊማት አቡየ ገብሬስ ዝያድ ዲብ ረአሼ አዳወርኮሀን ወደሚርዬ አርትሖት አበ። ቅሰት ቆም ሩም እግል እክተብ ዲብ እብል ለኢትትከለስ ግብእ ዐጄ አትፋቀደተኒ። አናመ እሊ ወለመስሉ ምን ጀረ እቼቱ ዐጄ እንዴ አትሐደኮ እት ቅርበት እነብር ህሌኮ። ላኪን ምን ዐድ ምን ሩምኮ ወሸተትኮ ምን ግብእ ወመጺጸት ላተ ረዪም ይህሌኮ። እት ደምዬ ለትሓበረየ ግብእ ወመጺጸት ከፎ እግል እሪም ምነን? ኩሉ ረእሱ ለልትቀደር ኢኮን። ሓይሳም መተንስየት በርናምጅ ሕበርበሮ። አፎ ግብእነ ኢነሓኬ ለትብል ሐጫር ቅሰት ራብዓይ ወናይ ደንጎበ ክፋል ቱ ለእሉ ሰማ ጽንሐኩም ወዲብ እላ ታምም ሀላ። አነ ምሾ ዲማ ኤርትራ ለጋ፣ ኩናማ ለጋ፣ ለነተ ጎጃ። ኩቢነ ዲባ ማነ ተዋጋ፣ ሱሉ ማይታ፣ ሱኪንግ ማይታ፣ ደነተ ጎጃ። አነ ምሾ ዲማ ኤርትራ ለጋ፣ ኩናማ ለጋ፣ ደነተ ጎጃ። ኩቢነ ዲባ ማነ ተዋጋ፣ ሱሉ ማይታ፣ ሱኪንግ ማይታ፣ ደነተ ጎጃ። ባርካት ባላ፣ ሽንጣለተ፣ አቢንታ ኮዳላ፣ ኩንዱራ ኮቲኬ፣ ጊልባሮ ኪኛ፣ ፉርዳንዲና፣ ለኪኛ ቶቶባ፣ ለኪኛ ሱሉማ፣ ሱኪኛ ባርከታ፣ ታከሉታማ፣ በከላ ሰፋ ሰዋ ቢምቢላ፣ ጉሉንፋ ሞኮላ፣ ከንከሻ ዲማ፣ ኢላዋ ሽኩፋ ሚለ ደርፉና፣ ከሊኛ ሸፋ ደበላ ዛና፣ ትኩሻ ብየቴ ተኮድኪ ከማ። ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንዴያ፣ አነንጊ ዮቺማያ፣ ሌሌሌሌሌሌ፣ ሌሌሌሌሌ። ለጋ፣ ኩናማ ለጋ፣ ደነተ ጎዳ። ወቢነ ዲባ አማነ ተዋጋ፣ ሱሉማይታ፣ ሱኪንግ ማይታ፣ ደነተ ጎዳ። አነ ምሾ ዲማ ኤርትራ ለጋ፣ ኩናማ ለጋ፣ ደነተ ጎዳ። ወቢነ ዲባ አማነ ተዋጋ፣ ሱሉማይታ፣ ሱኪንግ ማይታ፣ ደነተ ጎዳ። ቶለ ጃመራ፣ ኪና ብሻ፣ ፎዴ ለጊንጋ፣ ሽግዴ ፋርዳ፣ ጋርሚ ቢንቢና፣ ለጋ ዲርጋ፣ ለጊንጋ ቶቶባ፣ ለጊንጋ ሱሉማ፣ ሱኪንጋ በርከታ፣ ተከሉታማ፣ ሰግላ ሳይላውማ፣ ኦርሳ ቤቼካ ከንኪ ጌዲማ፣ አፎኪረ ዳንጉራ ከንበራ ሄዋ፣ ገዋውኑ ላኩታ ዳና፣ አይሊኜ አውሳ ከኑ ከቡራማ። ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንቴያ፣ አነŋi የቺማያ፣ ሌሌሌሌሌ፣ ሌሌሌሌሌ፣ ያዮ ያኒኒያ፣ ያዮ ቲቲያ፣ ኮፈሊ ኮፋንቴያ፣ አነŋi የቺማያ፣ ሌሌሌሌሌ፣ ሌሌሌሌሌ። አከይ ሕክም እሊ እትነ ትፈረዳ፣ ሓድር ገዓዝ መጸቱ አብያቱ አትቃ፣ እብ ሰላም እግል ኢልንበር አካን ልተትወለዳ፣ አርድ ተርፈ እብ ሃሉ ከሰቡ ዐለዮት ማጣ፣ እሊ ሕክም ዛልም አሜልከ ኪሰዳ። ዐውል ተሐዜ ህሌት ክመ እንበዲራ፣ ደምነ እግል ንከዔ እታ ወእግል ነሐርራ፣ እብ እኪቱ ለአድማ እብ እኪቱ በላ፣ ረአስነ ንርፈዕ ወክርነ ንወቅላ፣ ምን ዐለዮ ወመሸታት እግል ነአቅብላ፣ እግል ንሕደረ ከዱረት ወእግል ልርሄ ገቢላ። እት ዐለዮ ሸተትና ድመን ገብአ ለአፍያትና፣ ከፍ ኒበል እግል ዛልም ነአፍግሩ ምን ዐድና፣ እብ ሰላም እግል ንንበር እት መስከብ አስልና፣ ወሰላም በላሽ ኢትመጢ ምን ይንክዔ ለደምና፣ አዜመ ንትገመል ዐጃይብ ክመ ሐልፈ ታሪክና፣ አዜመ ንትገመል ዐጃይብ ክመ ሐልፈ ታሪክና። ሓምድ ዐሬርብ። ሐያይ በልግና ባሎሪ፣ ውረት ህሌት ጎየስ ገለባሪ። ሐያይ በልግዬ ባሎሪ፣ እትሃጀ ኩሌ ኮግሬንደር። ሐያይ፣ ሐያይ፣ ሐያይ። እከታመ ዲቤ ክማ ቡለ ሼደሊ፣ ክማ ቡለ ሼደሊ። ከንቱ እግሉ ለዕለተን ለአሰክበን እገብእ ለዮም ላሊ። ሐያይ በልግና ባሎሪ፣ ውለት ህሌት ወየስ ገደማሪ። ሐያይ በልግዬ ባሎሪ፣ እታጀ ኩል ኩብሬተን። ሐያይ፣ ሐያይ፣ ሐያይ። ሕዝከ ጣዕመ ዲብ ክማ ቡለ ሼደሊ፣ ክማ ቡለ ሼደሊ። ግዜ ከንቱ እግሉ ለዕለተኒ፣ ለሰክበን ገብእ ለዮም ላሊ። በዲር ክቱብ ምን ረቢ በዐልነ ዳግም ልትፈቴ። ሹክ ለውላ በኪ አብ ህሙል አልባብ ትትዐዴ። መረከብ አልዐምሳትኪ ለክም ዓለም ለፈቴ። ሻፉ በቃመት ሰይፍ ማን ወገለብ ገናቴ። ለባተ ዶል ትትሃጌ ወተምኔኮ ሓጌ ሚት ወለኮ ዐስር ትኬ። እለ በለ በዐል ሎሪ ኢትክጀሊ ውልበይ። አና ዲጋንጃይ አና ወሔልፋይ ገበይ ምን ተአምሪ ምን ትስተሪ አልባብ ተርኪ ክማ ገሊ ገሌ ምደሊ። ሐያይ በል እግልና በዐል ሎሪ፣ ሉለት ህሌት ጎየስ ገደማሪ። ሐያይ በል እግልዬ በዐል ሎሪ፣ እታጀ ኩሌ ኮግሌ እንዳሪ። ሐያይ፣ ሐያይ፣ ሐያይ። ሄከ ጣዕመ ዲብዬ ክማ ቡነ ሼደሊ፣ ክማ ቡነ ሼደሊ። ልብዬ ከንዶ እግላን እለዳሊ፣ ለሰክበን እገብእ ለዮም ላሊ። ኖሪት መደት ሰሓቃ አንዋር ገብአት ወደሀብ፣ ቢአተኒ ሰፈላል እብ አምዋጃት ካለብ፣ ልቤት ቀዋ ሰፈሩ እግላ እንዴ ልትከለብ፣ ልትሀናደቅ ከም ሽዳት ለሰረቱ ኢትትዐለብ። ባሎሪ ትትሄበብ ሌለት ፈተ እላ ርከብ ፋትሌኮ ምን እሰርበበ። እለ በላ ኢትክጀሊ ውልበሊ ወኢትክጀሊ። ፍቲተ ሐዳሲ ጎንጎነ ትነብር ዲብ ነባሪ ኢትትደከሊ። ጎኪ ሀላ ለሽባዬ ስራይ ባስሊ። ዳልየና እባ ማሽንጉር እብ ሰብ ልሳሌብ። አብሩኒ ረፍያ ተሻለ ሰብአ እግል እርከብ ወእግል እትሐሰብ። እንደ ውልብሊኒ ወርሕ አፍያታ መሪብ። ወእግል ጠምሕ ዋላ እግል ልግበእ ወሐሊብ ሹክና ያኒ። ዳልየና እባ ማሽንጉል እብ ሰብ ልሳሌብ። አብሩኒ ረፍያ ተሻለ ሰብአ እግል እርከብ ወእግል እትሐሰብ። እንደ ውልብሊኒ ወርሕ አፍያታ መሪብ። ወእግል ጠምሕ ዋላ እግል ልግበእ ወሐሊብ ሹክና ያኒ። ሀይታም መተንስያትና ናይ ዮም በርናምጅና እግል ነአትመም አክባር እግል እድገምግልኩም። ንዛም አስመራ መዋጥኒን ምን ስካን መዲነት ዐዲ ቀየሕ ክም ሰጅና፣ መውቀዕ አዱሊስ ምን መክተብ እዕላም ጀብህት እንቃዝ ለረከብነ ሐብሬ እት ልብል አከደ። አንፋር አምን ንዛም አስመራ ሰበቡ እበ ኢተአመረ ምን ስካን መዲነት ዐዲ ቀየሕ መዋጥኒን ክም ሰጅና ለመውቀዕ ለአክድ። መውቀዕ አዱሊስ ክም ሐበረዩ፣ ምን መዲነት ዐዲ ቀየሕ ብዝሓም መዋጥኒን ምን መወዘፊን አውቃፍ አልእስላሚ ለልትረከቦ እቶም ለአሻምለ ሳጀኖት፣ አረቡዕ ዮም 23 የናይር እንዴ አንበታ፣ አስክ ካልእ ዮም ከሚስ 24 የናይር ክምሰል ተላላ ወምነ ሰጀነው አሰይድ ሳልሕ እብራሂም ሹም፣ አሰይድ ዩስፍ መሐመድ፣ አሰይድ ናስር ሳልሕ፣ አሰይድ መሐሙድ ዐብዱቃዲ ወአሰይድ ሳልሕ ዲኒ ምነ አስክ አዜ አስማዮም እሙር ለሀለ እት ገብኦ፣ ብዕዳም አስማዮም ለኢሰመ ለስጅን ሻምሎም ክም ሀላ ተአመረ። ንዛም ሸዕብየት ብዝሓም መዋጥኒን ለዐዝብ እቱ ብዞሕ አስጃን ክም መልክ፣ ወምን እሊ አስጃን እሊ ለበዝሐት እዳረቱ ረዪም ምን መራክዝ ፖሊስ ወውዛረት ዐድል እት ሐንቴ ጅሃዝ አምን ወዴሽ ክምሰል ልትመቃራሕ ልትአመር። አስክ ደውለት ደንማርክ ልጁእ ለጠልቦ ላጅኢን፣ ኤረትርያ አወላይት ክም ረተበት፣ ውዛረት ልጁእ ወእንድማጅ ደንማርክ እተ ሐልፈት አርብዕ እተ ሀበተ ሐብሬ አከደት። ውዛረት ልጁእ ወእንድማጅ ደንማርክ እተ ሐልፈት አርብዕ እተ ሀበተ ሐብሬ፣ ዲበ ሐልፈት ሰነት 2018 ዲብ ደንማርክ 3523 ላጅኢን ልጁእ ክም ጠልበው፣ ወምስል ናይ ሰነት 2017 ዶል ልትመጣወር ለእልብ ሐተ ክም ዐለ እንዴ ሐበረት፣ እብ ብዝሔ ሰልፍ ኤረትርይን ክም ልትረተቦ፣ ወዲብ አሰሮም ህዬ መዋጥኒን ሱርያ ወጆርጅያ ክምቶም ሸርሐት። እብሊ አሳስ፣ 656 ምን ኤረትርያ፣ 598 ምን ሱርያ፣ 396 ምን ጆርጅያ፣ 196 ምን ኢራን ወ181 ምን ሙቅርብ እት ገብኦ፣ ምን ብዕድ ድወልመ ልትረከቦ እቶም። እት ሰነት 2016 ደንማርክ 6266 ላጅእ ክም ሰጀለት፣ ወዲብ ሰነት 2015 ህዬ 2300 ክም ዐለው ልትአመር። ደንማርክ እት ሰነት 2016 እታ ምስል አልማንየ ለለአትሓድድ ሕዱዳ ዐመልየት ተፍቲሽ ክም ወዴት፣ ወእሊ ተፍቲሽ እሊ በር ወበሐር ሸምል ክም ዐለ ልትአመር። ሓይሳም መተንስየት ክርን ሰእዮብ። ለእግል ዮም እዱሉያም ለዐልነ በርናምጅነ ዲብ እለ ታምም ሀላ። መታብዐትኩም ወመሻረከትኩም ዲብ እንስኤ ጅምዐት ሓሪት እንሻላህ እብ ብዕድ በርናምጅ እግል ንምጸኩም ቱ። እስኩ ደሐን አስምኖ።